መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ አክባር። እት አቅሊም ግብለት ዐዋዲ ዴራይ እግል እስረት ለሰርገለ ወራታት ጌማም ገብአ እግሉ። ጃልየት ኤረትርዪን ስካን ቀጠር ዐስራይ ሙእተመር ሰርገለት። እት አቅሊም ጋሽ ባርከ እብ አድረሶት ደርስ ለጸንሐ መዳርሳት ናይ ረውደት ደሐረየ። ምን አክባር ካርጅ ህዬ፣ ዴሽ ናይጄርያ እብለ ወደየ ዐመልየት፣ እክትጡፋም ለጸንሐው ዝያድ 300 ነፈር ሕር ክምሰል ፈግረው ተአመረ። ሕኩመት ቱርክየ እግል ስለሓም ሕዝብ ሸቀለ ክራድ ቃኑን አፍገረት እሎም። ቅብለት ኮርያ ጀርቤ ባሊስቲክ ሚሳይል ክምሰል ወዴት፣ ግብለት ኮርያ ወጃፓን ሸክወት ቀደመያ። ሓይሳም ሙተቅብለትና ርእስ አክባር እንሳምዕ ጸንሐና፣ አዜ ዲብ ተፋሲል አክባር እግል ንእቴ ቱ። እት አቅሊም ግብለት ዴራይ ለመድ እግል እስረት ወሕቁቅ አጀኒት እግል ልትአከድ ለሰርገለ ወራታት ለጌማመ እጅትማዕ እት ዮም 5 ኦገስት ዲብ መንደፈራ ገብአ። ለምን 12 ምዴርያት ለትወከለው አንፋር ለጅነት አስረቶት ዐዋዲ ዴራይ፣ ወካይል አፍራዓት ወውዛራት ለሐድረው ዲቡ ጌማም ሰር ሰነት እብ ምዴርያት ለሰርገለ ወራታት ወለዐለ መታክል ለትቀደመ ተሀደገ ዲቡ። ሙዲር ዓም ቅስም ክዳማት እጅትማዕየት ኡስታዝ ቃልአብ ተስፋስላሴ ዲብለ ቀደመዩ ተቅሪር፣ ሀደፍ ለጅነት አስረቶት ዐዋዲ ዴራይ ፈሀም ወፈዛዐት መዋጥኒን እንዴ ዐበ፣ ዲብ አንሳት ወአጀኒት ለጀሬ ዐዋዲ ዴራይ እብ ዓመት ክሽቦ ወህዳይ ስነት አዳም ለኢበጽሐ ህይ እብ ፍንቱይ እግል እስረት ክምሰልቱ እንዴ ሐበረ፣ እተ ሐልፈ ስስ ወርሕ ሐድ 184 አልፍ መዋጥን ለሻረከው ዲቡ አትፋዝዖት ክምሰል ገብአት አመረ። ለአትፋዝዖት መሻክል ዐዋዲ ዴራይ እብ መጆብ ዓፍየት ገሮብ ወዐቅል ወቃኑን ለሸምል ክም ዐለ እንዴ ሸርሐ፣ ሙጅተማዕ ዕፉያም ወመፍርየት መዋጥኒን እግል ለህሉ እግሉ፣ ዐዋዲ ዴራይ እግል ልስረት ዶሩ እግል ልትወቀል አትፋቀደ። መሻርከት እብ ጀህቶም ለእጅትማዕ ተጃርብ ሕድ እግል ልትባደሎ፣ ክምሰልሁመ እግል ለአስምዖ ለቀድሮ ጀሃት ሙጅተማዕ እንዴ ተአመረው አትፋዝዖቶም እግል ለተርዶ ክምሰል ሰድዮም እንዴ ሐበረው፣ ዐዋዲ ዴራይ ለለአጀሩ ጀሃት ምስዳር ተሽሲሕ እግል ትትነሰእ ዲቦም ትፋነው። ሓክም አቅሊም ግብለት አሰይድ ሀብተአብ ተስፋጼን ዲብለ ቀደመያ ናይ መከለስ ከሊመት፣ ለመድ ዲብ መደት ሐጫር እግል ልትረፍ ክምሰል ኢልሰኤ እንዴ አትፋቀደ፣ ምን አቅሊም እስክ ድገ ለህለው አንፋር ልጅነት አስረቶት ዐዋዲ ዴራይ ተቅይር ጠቢዐት እግል ልምጸእ ወልስበቅ እምበል ሕላሌ ጅህድ እግል ሊደው ትፋነ። ጃልየት ኤረትርዪን ስካን ቀጠር እብ ሕበር እስክ በርሀት ፈጅር እበ ትብል ስቅራት፣ እት ዮም 31 ጁላይ ዲብ አዳውሐ ዐስራይ ሙእተመራ ሰርገለት። ዲባ ብዝሓም አንፋር ጃልየት ለሐድረው ዲቡ ሙእተመር፣ ሰፊር ኤረትርያ ዲብ ቀጠር አሰይድ ዐሊ እብርሂም እት አስመዐ ከሊመት፣ ዶር ጃልየት ዲብ በራምጅ ወጠን እንዴ ሐመደ፣ ፍንጌ አንፋር ለልትርኤ መትሰዳዳይ ወውሕደቶም እበ ሔሰት እግል ልተረድ ወእግል መንፈዓቶም ለከድም ሰበት ቱ፣ እብለ ተረደ እግል ልትረቤ አትፋቀደ። መሻረከት እት ሽቅል ለጸንሐት መመቅርሐት ጀህት ጃልየት ዲብለ ቀደመቱ ተቅሪር፣ ሽቅል ሐቆለ ሀድገው ወናቀሸው ዲቡ፣ ዶር ጃልየት እግል ልትወቀል ለአመመ ናይ ለመጽእ በራምጅ ትፋሀመው ዲቡ። እት ደንጎባ ሙእተምሪን ሐዳስ መመቅርሐት ጀህት ሐረው። ሰፊር ዐሊ እብራሂም ዲበ ሐልፈያ ናይ መከለሲ ከሊመት፣ ሙእተምሪን ለአርአወ መሻረከት ፈዛዐት ሐቆለ ሐመደ፣ ሐዳስ ለተሐሬት መመቅርሐት ጀህት ወውሕደት ወመትሰዳዳይ አንፋር ለጃልየት እግል ልተረድ ክምሰልሁመ፣ ዲብ በራምጅ ወጠን ዶሮም እግል ልወቅሎ እብ ነሻጥ ክምሰል ከድም ትፋነ። እት አቅሊም ጋሽ ባርከ እብ አድረሶት ደርስ ለጸንሐያ ዝያድ 600 ሙደርሳት ረውደት ደሐረያ። ተፋሲሉ ምን መንሱረ ዑስማን። እት አቅሊም ጋሽ በርከ ከደማት ረውደት እንዴ ትወሰዐ፣ ብቅዔ ምህሮ እግል አደቃብ እብ ለገብእ ህለ ጅህድ፣ ዲብ መድረሰት ቦርዲንግ ጎኜ እግል መደት ኦሮት ወሬሕ አድረሶት ደርሳ ለጸንሐያ ዝያድ 600 መደርሳት ሐዳይስ እት ዮም 5 ኦጎስት ደሐረያ። ለእብ ፍዕል ወነዘር ለተሀየበ ተእሂል፣ ካልእ መረቱ ክምሰልቱ ለሐበረ ምዲር መድረሰት ቦርዲንግ ጎኜ እስታዝ ክብሮም አስመሮም፣ ደረሳ ወመደርሳት ለአርአዉ ሕስር ወመትሰባል ሐመደ። ዲብ ውዛረት ተዕሊም መስኡል ውሕደት ተዕሊም እብ መሳፈት እስታዝ መስፍን መሓሪ እብ ጀሀቱ፣ ከደማት ረውደት እግል ልትወሰዕ እብ ደረጀት ወጠን መራክዝ ተእሂል እንዴ ቀይመ፣ ተእሂላት ልትሀየብ ክም ህለ ሐበረ። መስኡል ፈርዕ ተዕሊም አቅሊም ጋሽ በርከ እስታዝ ያሲን መሐመድ ህዬ፣ እስክ እለ እብ ለገብአ ጅህድ፣ እት አቅሊም ጋሽ በርከ 155 ለዐለ ዐደድ መአሰሳት ረውደት፣ ዲብ 438 ክም ዐበ ወዝያድ 27,000 ደረሳይ ከደማት ረክቦ ክም ህለው እንዴ ሐበረ፣ ዲብ ለመጽእ ሰነት ዐደድ መአሰሳት ዲብ 630 ወብዝሐ ደረሰ ህዬ ዲብ 39,000 እግል ልትወቀል ጅህድ ገብእ ክም ህለ ሸርሐ። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ ዲብ ደንጎባ፣ ዲብ ለሐልፈት ሰነት ለአንበታ በራምጅ ብንየት መአሰሳት ረውደት ወአድረሶት ሐዳይስ መደርሳት፣ ዲብ አውሰዖት ከደማት ረውደት ወዐቦት ዐደድ ደረሳ ፍገሪት ዐባይ ሰበት ቡ፣ እግል ልትዐወት ዶር ምህም ወዱ ለህለው መአሰሳት ወሰብ ብሕቶት ሐመደ። ዲብለ ዓደት ካቲማ፣ እብ ደረሳ ለዳለ አግቡይ አድረሶት ረውደት ለልአርኤ ዕፌ ትቀደመ። እት አቅሊም ምግብ ከህላት ለጠዋረ ሕማም ቲቢ እግል ልትአመር ወእግል ራቀቦቱ ለአንበተ ወራት ለተትናይት ፍገሪት ትትረከብ ምኑ ክምሰል ህሌት፣ ዲብ ፈርዕ ዓፍየት አቅሊም ምግብ በዐል መቅደረት ዓፍየት ሙጅተማዕ አሰይደ ሰምሀር ጎይትኦም ሐበረት። እብ ደረጀት አቅሊም ለህለያ 36 መአሰሳት ዓፍየት ለ14 ብሑስ ሕማም ቲቢ ክምሰል ወደያ፣ እስቢዳልየት ሐዝሐዝ፣ ገዳይፍ ወቤት መኻ ህዬ እብ ጂን ኤክስፐርት ለልትአመር አላት ጥውር ናይ ፍሑስ ክምሰል አጅሀዘያ ሐቆለ ሐበረት፣ ዲብ ወራታት ሕማም ቲቢ ለሸቅያ ዝያድ 70 እማት ህዬ ዶር ምህም ወድያ ክምሰል ህለያ አብርሀት። አስባብ ወጠባይዕ ለሕማም ክምሰልሁመ አግቡይ መትሐላላፉ ለሸርሐት አሰይደ ሰምሀር፣ አግደ አሻይሩ ስዕለት ዝያድ ክልኤ ሳምን፣ ለህበት እት ወክድ ላሊ ወሐዝ እት ወክድ አምዕል፣ ወጃዕ ነሐር፣ ሕብር ዐልገት፣ ክምሰልሁመ ነቀስ ሜዛን ገሮብ ወደቢ ሸንሀት ክምሰል ልትርኤ ዲቡ ሸርሐት። ሕማም ቲቢ 80 ምእታይት ሸነቢ፣ 20 ምእታይት ህዬ በራ ምን ሸነቢ ክምሰል ለአደሜዕ እንዴ ሐበረት፣ እት አቅሊም ምግብ እብላ ገብእ ትሉሉይ ጅህድ ዐድዮ ሐዲስ ነቅስ ክምሰል ሀለ አፍሀመት። ሕማም ቲቢ ለረክቦም ምስል ኤች አይ ቪ ወስከሪ ለነብሮ ክምሰልሁመ ዐመሲ ክምሰልቶም ለአትፋቀደት አሰይደ ሰምሀር፣ እትለ ሰነት እለ እብለ ገብአ ፍሑስ ሕማም ቲቢ ወኤች አይ ቪ 7.3 ምእታይት ክምሰል ዐለ አከደት። እት ደንጎበ አሰይደ ሰምሀር፣ ሕማም ቲቢ ሸዐብ ዲብለ ልትጀማዕ ዲቡ ቃዓት ወአተቡሳት ክምሰል ለዐዴ፣ ዲብ ወቅት ሀንጠሾት አፉነ ህዬ እግል ንድባእ ወማስክ እግል ኒዴ አትፋቀደት። ዲብ ምዴርየት ሐልሐል ዶር ሙጅተማዕ ዲብ ጠወሮት ክዳማት እጅትማዕየት እግል ልትወቀል ለሀድጋ እጅትማዕ ምን ዮም 27 ጁላይ እስክ ዮም 5 ኦገስት ገብአ። ምዲር ምዴርየት አሰይድ ግርማጽዮን አብርሃ ምስል ዐባይ ዐድ ወልጃን ደገጊት እብለ ወደዩ እጅትማዕ፣ ዲብ ወክድ ወክድ ለልዳሌ ለህላ መአሰሳት ክዳማት እጅትማዕየት ሸዐብ እብ ዋጅብ እግል ልትነፈዕ ቡ ወአተላለየቱ ደማነት እግል ልርከብ ዲብለ ሰደ መጃላት ሀድጋ። ዶር ወአበርካት ስካን ዲብ በራምጅ ዐማር ወደሐን ለሐመደ አሰይድ ግርማጽዮን፣ ፈዓልየት ለልትኤተን በራምጅ እብ ዋጅብ እግል ልታብዖ ወመትነፍዖቶም እግል ልወቀል ናይ ሕበር ፈሀም እግል ልወቅሎ አትፋቀደ። ስካን እብ ተረቶም እሊ ለሸቢ እጅትማዓት ወህድግ እብ ገበይ ንዝም እግል ልግባእ፣ መርከዝ ዓፍየት መለብሶ ዲብ እስብዳልየት ለተዐበ ዲቡ ሓላት እግል ልትከለቅ፣ ክምሰልሁመ ጽርግያ ከረን አስማጥ አሰናይ እግል ልግበእ ዲበ ለልብል ወአረእ ብዕድ ቀደመው። ፖሊስ ትራፊክ አቅሊም ምግብ እግል ሰዋጌን መካይን ዐባይ ደሐን ዐረባት ለረከዘ አትፋዝዖት ወደ። እግል እለ ገንሕ ተቅሪር ምን ሳልሕ ሙሳ ወድ ሐቢብ። እት አቅሊም ምግብ እግል ሰዋጌን ናይ ሸሕነት መካይን ዐበይ ሸሪከት ሊሎ ትራንስፖርት ዲብ መንገፎ ዐረባት ለረከዘ አትፋዝዖት እት ዮም 5 ኦጎስት ገብአ። ቃእድ ፖሊስ ተራፊክ አቅሊም ምግብ ሜጀር ሀብተ ገብሩ ዲባ ቀደመዩ ሸሬሕ፣ እግደ ሀደፍ ናይለ እጅትማዕ ብቆት ዲብ አርወሐት ወሙምተለካት ለተአጀርየ መደረት እግል ትንቀስ፣ ሰዋጌን መካይን ዶል ሐረከት መሓፈዘት እግል ሊደው እግል አትፋቀዶት ከምሰልቱ ሸርሐ። ዲብ ሰልፋይ ሰር ናይ እለ ሰነት ጎና፣ ቃኑን እንዴ ኬዳየ ሸክወት ለትቀደመት እተን 41,463 መኪነት፣ ለ28,793 መካይን እት ገብአ፣ ዝያድ 12,000 ህዬ ዐጀላት ከምሰልተን እንደ ሸርሐ፣ እብ ዓመት ምን ለዐል 7.5 ሚልዮን ናቅፈ ቀራመት ከምሰል ገብአት እተን አትአመረ። እምበል እሊ፣ 1327 ብቆት ተራፊክ ክም ጀራ፣ እብ ሰበብ እሊ ህዬ 28 ነፈር ከምሰል ሞተው ወ356 ነፈር ክቡድ ወቀሊል መደረት ገሮብ ክም ጀሬት ዲቦም፣ ሐድ 10 ሚልዮን ናቅፈ ለልትዋገም ደማር ዲብ መምተለካት ክም ጀረ ህዬ አትአመረ። አግደ ሰበብ ብቆት ተራፊክ፣ ከምረት እንደ ሰቴከ መኪነት ሰወጎት፣ ስደ ለሐልፈት ሸፋገት፣ አሸይር ተራፊክ ኢመተበዖት ወመሳፈትከ ኢዐቂብ ለከምከመ ከምሰልቱ ለሐበረው አንፋር ፖሊስ ትራፊክ፣ ቃኑን እብ ዋጅብ እግል ልትሐፈዝ ፋነው። ሙሻርከት እብ ጀሀቶም ለተሀየበዮም ሸርሕ፣ ዲብ ደሐን ተራፊክ ለጸንሐ እግሎም ፈሀም ለወቅል ከምሰልቱ ሐቆለ ሸርሐው፣ እብ ትሉሉይ እግል ልግባእ አትፋቀደው። ዲብ ደንጎባ መመቅርሓይ ሽቅል ሸሪከት ሊሎ ትራንስፖርት አሰይድ ሐየሎም ነጋሲ ዲበ አስመዐየ ከሊመት፣ ሰዋጌን መካይን ዐበይ እብ ፖሊስ ተራፊክ ለተሀየበዮም ሐብሬ እንደ ሐሸመው፣ ዲብ ወክድ ሐረከት እንትባህ እግል ሊደው ተሐሰበ። እት አቅሊም ቅብለት በሐር ቀያሕ 28ይት ኢነቱ ገብእ ለሀለ ወራታት ደረሰ ዐማር ከረም፣ ዲብ ሰለስ ምዴርያት ወ20 እዳራት ደሕየት ወራታት ሰኒ ገብእ ክምሰል ሀላ ተሐበረ። መመቅርሐለ በርናምጅ ኡስታዝ ፍስሐጽዮን ተኪኤ እግል እሪነ ተሀበየ ሐብሬ፣ ለወራት ዲብ ምዴርያት ነቅፈ፣ አፍዐበት ወግንዳዕ ዲብ 15 ንቅጠት ገብእ ክምሰል ሀለ እንደ ሐበረ፣ ሕፍዘት ማይ ወትርበት፣ ሽቅየት ወአስንዮት አክረት ወአሽረዓት፣ በቲክ ዌረይ ዕጨይ ክምሰልሁመ፣ ሐፊር ወወቲት ክጡጥ ማይ ዲብ ግንዳዕ ወደንጎሎ ክምሰል ልትረከብ እቱ አፍሀመ። እግለ ፊራሮ 79 ምእታይት አንሳት ለብእቶም ዝያድ 2060 ደረሳይ፣ ሙታብዒን፣ ሙደርሲን፣ ሰብ መቅደረት ሐርስ ወሐካይም አጋር ሻርኮ ህለው። መሻርከት ዲበ ህበው ረአይ፣ ገብእ ለህለ ወራታት ፍገሪቱ እብ ፍዕል ትትረአ ሰበት ህሌት፣ እብለ ተረደ ክምሰል ለአተላልወ አከደው። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ነዐዴክም ቱ። ዴሽ ናይጄርያ ዲብለ ሐልፈ አሌላት እብለ ወደየ ዐመልየት እክትጣፋም ለአጸንሐው ዝያድ 300 ነፈር ሕር ክምሰል አፍገረዮም ሐበረ። ለእማት ወአጀኒት ለብእቶም ዕዙጋም ምነ ሐልፈ ፌብርዋሪ ምን ለትፈናተ ድዋር ናይጄርያ ክምሰል ተዐዘገው ሰብ መዝ አምን ሸርሐው። ቦኮ ሐራም ወብዕዳም ጅንስየቶም ለኢተአመረ ሙሰልሒን መባደለት ማል እግል ልርከቦ እግል እብርያ ጻብጣሞም ክምሰል ጸንሐው ልትሐበር ሀላ። እሊ ክእነ ዲብ እንቱ፣ ዲብለ ዐመልየት 10 ስሉሓም እርሀቢን ክምሰል ቀተለው ለሐበረው ሰብ መዝ፣ ለዐመልየት ዐስከርየት ተአተላሌ ክምሰል ህሌት አፍሀመው። ዲብ ናይጄርያ ጃርየት ለህሌት ኢመስኩበት አምን ወዐስከርየት ዛህረት እክትጣፍ ልምድት ጋበት ክምሰል ህሌት ናይ ቅሩብ ሙተቅብለት ለሐብሮ። ርሒብ ድዋር ምፍጋር ጸሓይ ናይጄርያ ሐን እርሀቢን ጋብእ ክምሰል ሀለ ተቃሪር ለሐብር። ሕኩመት ቱርኪ፣ ስሉሓም ሕዝብ ሸቀለ አክራድ በህለት PKK ዲብ ወራታት መደንየት ወስያሰት እግል ልትሓበር ለለቀድር ቃኑን አፍገረት። ለምስዳር አተላላይ ናይለ ፍንጌ ሕኩመት ቱርኪ ወስሉሓም ዕሬ እግል ትግባእ ገብእ ለጸንሐ ወራት ክምሰልተ ተሐበረ። እብለ ህዬ፣ ለምን ሰነት 1980ታት ፍንጌሆም ገብእ ለጸንሐ ሐርብ ስላሕ ሰላም እግል ልርከብ ክም ቀድር ናይ ቅሩብ ሙተቅብለት ረአዮም ለህይቦ። ድድ ሕኩመት ቱርኪ እግል መደት 40 ሰነት ለጸንሐ ሐርብ PKK፣ ዲብ ወርሕ ማዮ ሰነት 2025 PKK ስልሑ እግል ልክሬ ክምሰል አተፈጋ ተቃሪር ለአፍህም። ለምስዳር ሰላም እግል ቱርክ ሌጠ እንዴ ገብእ፣ አህምየት ሸዐብ ክምሰል በ ልትሐበር ሀለ። ምን ሰነት 1984 ፍንጌ ዴሽ ቱርኪ ወስሉሓም ሐሽም እብ ለገብአ ሐርብ ዝያድ 40 እልፍ ነፈር ክምሰል ቀተለው ወሚልዮናት ክምሰል ትሸዕተረው ተቃሪር ለአፍህም። ቅብለት ኮርያ ማሌ 5 ኦገስት ጀርቤ ባሊስቲክ ሚሳይል ክምሰል ወዴት ግብለት ኮርያ ወጃፓን ሸክወት ቀደመያ። ለሚሳይል ዲብ ባካት በሐራ ክምሰል ፈጀራ ለሸርሐት ግብለት ኮርያ፣ ስያደታ እግል ተአድምን ለተትሐዘ በሊስ ክምሰል ተህይብ ዲቡ ሕዝርት ህሌት። ቅብለት ኮርያ ላኪን ለወዴቱ ጀርቤ ክፋል ናይላ ዐስከርያይ መቅደረታ እግል ተአተርድ ትወድዩ ለጸንሐት ሐረካት ዐስከርየት ክምሰልቱ እንደ ሐበረት፣ እግል ብዕዳም ጀሃት ለአመመ ክምሰል ኢኮን አፍሀመት። ግብለት ኮርያ ምስል አምሪካ እብ ሕበር ትወድዩ ለህሌት ተድሪብ ለሸምል ዐስከርያይ ወራታት ፈርሀት ክምሰል ከልቀ ዲባ ልትሐብር ለህሌት ግብለት ኮርያ፣ ለፈርሀት እግል ትክራዕ ዐስከርያይ መቅደረታ እብ ጅንስ ወብዝሔ ዲብ ተአተርድ ጻንሐት ህሌት። ጃፓን ዲብ አምሪካ ለሻቃ ባሊስቲክ ሚሳይል ክምሰል ጀረበት ሸክወት ለቀደመት ግብለት ኮርያ፣ በሊስ ክምሰል ተህይብ ዲቡ እት ዮም 5 ኦገስት ሐዘረት ከዐለት። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ግብለት ዐዋዲ ዴራይ እግል ልስረት ለሰርገለ ወራታት ጌማም ገብአ እግሉ። ጃልየት ኤረትርዪን ስካን ቀጠር ዐስራይ ሙእተመሩመ ሰርገለ። እት አቅሊም ጋሽ ባርካ እብ አድረሶት ደርሰ ለጸንሐ ሙደርሳት ናይ ረውደት ደሐረየ። ዲብ ናይጄርያ እብለ ወደያ ለዴሽ ዐመልየቱ ክጡጡፋም ለጸንሐው ዝያድ 300 ነፈር ሕር ክምሰል አፍገረዮም ሐበረ። ሕኩመት ቱርክያ እግል ሱለሓም ሕዝብ ሸቀለ አክራት ቃኑን አፍገረት እሎም። ወዲብ አክር፣ ቅብለት ኮርያ ጀርበ ባሊስቲክ ሚሳይል ክምሰል ወዴት፣ ግብለት ኮርያ ወጃፓን ሸክወተን ቀደመያ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።